ຄັນໄດ້ເວົ້າເລື່ອງແຈ່ວນີ້ ມັນຂາດປາແດກເປັນບໍ່ໄດ້ເລີຍເດ້. ໃສ່ປາແດກແລ້ວກະໃສ່ຜັກຫອມ ຍົວະໆເຂົ້າກັນຈັກໜ້ອຍກະຊິໄດ້ແຈ່ວເຫັດ. ມື້ນີ້ນາລິນຄິດຢາກກິນແຈ່ວເຫັດ ເນື່ອງຈາກວ່າເລື່ອນໄປເຫັນເຂົາເຈົ້າແຈ່ວເຫັດ ພໍແຕ່ເຫັນກະຄິດຢາກຂຶ້ນມາທັນທີໂລດທຸກຄົນ. ມື້ນີ້ກະເລີຍຊວນນ້ອງເນາະອອກຕະຫຼາດ ອອກໄປຫາເຫັດມາແຈ່ວ ແຕ່ວ່າອອກໄປກະບໍ່ມີດອກເດີ ເຫັດປວກເຫັດລະໂງກ ເຫັນແຕ່ເຫັດເຜືອງນີ້ລະທຸກຄົນ. ທີ່ເຂົາເຈົ້າແຈ່ວນະ ມັນບໍ່ແມ່ນເຫັດເຜືອງ ແຕ່ວ່າລິນກະບໍ່ຮູ້ດອກວ່າມັນຄືເຫັດອີ່ຫຍັງ. ລິນກະເລີຍເອົາເຫັດເຜືອງນີ້ແຫຼະມາແຈ່ວແທນ ແຕ່ວ່າເອົາແບບທີ່ເຂົາເຈົ້າຂາຍເປັນຖົງຫັ້ນນະທຸກຄົນ ເຂົາເຈົ້າເຮັດຖົງຂາຍຢູ່ ບໍ່ໄດ້ເລືອກເອົາເນາະຈ້າ. ລິນເຫັນເຂົາເຈົ້າແຈ່ວນະ ມີແຕ່ດອກບານໆ ແຕ່ວ່າທີ່ຊື້ມານີ້ທັງຈູມທັງບານກະຄືປົນກັນມາ. ລິນໄດ້ມາຖົງໜຶ່ງນະ 80 ບາດ ກະໄດ້ຫຼາຍເຕີບຢູ່ທຸກຄົນ ແຕ່ກະຖືວ່າແພງຢູ່. ມາຮອດເຮືອນແລ້ວກະໜຶ້ງເຂົ້າໜຶ້ງນ້ຳ ແລ້ວກະຕຽມເຮັດກັບເຂົ້າເລີຍ. ມື້ນີ້ນ້ອງອາສາຊ່ວຍເຂົ້າໃຫ້ທຸກຄົນ ແຕ່ວ່າປົກກະຕິລິນກະໃຊ້ເຂົາຊ່ວຍໃຫ້ຢູ່ແລ້ວລະ ແຕ່ວ່າມື້ນີ້ມັນບໍ່ປົກກະຕິຫັ້ນນະທຸກຄົນ ເພາະວ່າເຂົານະຊ່ວຍເອງ ເພາະແຕ່ລະເທື່ອກະຊິໄດ້ບອກວ່າຊ່ວຍເຂົ້າໃຫ້ແດ່ ເຮັດກັບເຂົ້າຢູ່ມືບໍ່ວ່າງຈັ່ງຊີ້ຫັ້ນນະ. ແລະຫຼັງຈາກທີ່ຕຽມເຫັດໄວ້ແລ້ວກະຊິມາຍ່າງເລີຍ. ຖ່ານກະກຳລັງພໍດີ ເພາະວ່າຕອນໜຶ້ງເຂົ້ານະລິນໃສ່ຖ່ານ ດ້ວຍຄວາມທີ່ວ່າເຮັດແຈ່ວເຫັດຄັ້ງແລກຫັ້ນນະທຸກຄົນ ຢ້ານເຫັດມັນບໍ່ສຸກຫັ້ນນະ ເພາະວ່າເຮົານະຍ່າງໄຟເອົາ. ລິນກະຈັດແບບສູງໆເລີຍທຸກຄົນ ຢ້ານເຫັດມັນບໍ່ສຸກ. ແລະໝໍ້ໜ່ວຍນີ້ກະຄຸ້ມຂະໜາດສຸດ. ຕອນແລກກະວ່າເສຍດາຍເນາະ ແຕ່ວ່າຕອນນີ້ໄດ້ໃຊ້ງານດຸໆ. ພໍແຕ່ລິນຍ່າງເຫັດແລ້ວເທົ່ານັ້ນແຫຼະ ພໍ່ລິນກະຍ່າງມາເຫັນ ເພາະວ່າເອົາຂຶ້ນສູງປານນັ້ນ ມື້ໃດມັນຊິສຸກ ເລີຍໄດ້ຍ້າຍລົງມາລຸ່ມໆ ແລ້ວກະເບົາໄຟເອົາ. ແລະໃນຂະນະທີ່ຖ້າເຫັດສຸກນັ້ນ ລິນກະຊິມາຂົ້ວໝາກເຜັດ ແລ້ວກະຫອມແດງ. ລິນນະຄົ້ນຫາຕັ້ງບັກດົນທຸກຄົນເອີຍ ວ່າເຂົາໃສ່ຫອມແດງຢູ່ບໍ່ ຄົ້ນຫາເມນູແຈ່ວເຫັດຫັ້ນນະ ເພາະວ່າບໍ່ເຄີຍເຮັດ ບໍ່ຮູ້ວ່າເຂົາເຈົ້ານະໃສ່ຫຍັງແດ່. ພໍຄົ້ນໄປຄົ້ນມາກະເຫັນວ່າເຂົາເຈົ້ານະໃສ່ກະທຽມກັບຫອມແດງ ແຕ່ວ່າລິນນະບໍ່ມັກກະທຽມແໝທຸກຄົນ ກະເລີຍໃສ່ແຕ່ຫອມແດງເນາະ. ຜິດສູດກະບໍ່ເປັນຫຍັງດອກ ເພາະວ່າບໍ່ຄ່ອຍມັກກິນກະທຽມຫັ້ນນະ. ແລະໃນຕອນນີ້ເຫັດເຜືອງກະສຸກແລ້ວ ສີປະມານນີ້ສຸກຢູ່ບໍ່ທຸກຄົນ? ເອົາ ແຕ່ວ່າມີດອກຫຼົ່ນເນາະ ຄັນຊິຖິ້ມກະເສຍດາຍ ຄັນຊິບາຍເອົາພັດຮ້ອນ ໃຄແນ່ແຕ່ມີເຫຼັກຍ່າງໜີບເອົາ. ແລະເຮົາກະຊິມາເລີ່ມແຈ່ວກັນເລີຍ ໃສ່ທຸກຢ່າງທີ່ຂົ້ວລົງໄປ. ເບິ່ງຈັ່ງໃດກະເຫັນແຕ່ວ່າມີສອງຢ່າງ ພິກຂີ້ໜູ ແລ້ວກະຫອມແດງເທົ່ານັ້ນ ແລ້ວກະລູດເຫັດເຟືອງລົງໄປ. ບັດທີນີ້ໄຫຼລົງປານວ່າແມ່ນສະໄລເດີ ໄມ້ຈາມລູກຊີ້ນ ລິນຊື້ລູກຊີ້ນມາກິນຫັ້ນນະທຸກຄົນ ພໍດີໄດ້ໃຊ້ງານພໍດີເລີຍເນາະ. ພໍແຕ່ໃສ່ເຫັດລົງໄປແລ້ວກະຕຳໃຫ້ມັນເຂົ້າກັນ ເວົ້າພໍປານເຈົ້າຂອງເຮັດເປັນນີ້ເດ້. ອັນທີ່ຈິງກະເປັນຄັ້ງແລກຫັ້ນນະທຸກຄົນ ເບິ່ງຄລິບກະບໍ່ຈົບນຳເນາະ ສັນຍານບໍ່ຄ່ອຍດີ. ທີ່ວ່າເຫັນເຂົາເຈົ້າໃສ່ຫອມແດງກະຄືເຫັນແຄ່ໜ້າປົກເທົ່ານັ້ນລະທຸກຄົນ ບໍ່ໄດ້ເບິ່ງຄລິບເຂົາເຈົ້າຫັ້ນນະ ຈັກເຂົາເຈົ້າໃສ່ຫຍັງ. ອັນນີ້ກະເດົາໆມົ້ວໆເອົາເນາະ ປາແດກແປ້ງນົວຄືຊິບໍ່ຫວິດນີ້ລະ. ຊີມເບິ່ງຄັນວ່າພໍດີແລ້ວກະໃສ່ຜັກຫອມ ສ່ຳນີ້ລະເນາະທຸກຄົນ. ແຈ່ວຊິມີຫຍັງ ແມ່ນໄດ້ຂູດສາກຈັ່ງຊີ້ກະຄືວ່າເປັນອັນແລ້ວແລ້ວ ຂຽວອຳລຳເລີຍ ບໍ່ມີສີອື່ນເລີຍແໝ. ດ້ວຍຄວາມທີ່ວ່າໝາກເຜັດມັນເປັນໝາກພິກຂີ້ໜູຫັ້ນນະທຸກຄົນ ມັນກະຂຽວຢູ່ແລ້ວ ແຕ່ພໍເອົາມາໃສ່ກັບຜັກຫອມກະຄືວ່າແຮ່ງຂຽວເຂົ້າໄປອີກ ແຕ່ວ່າກະແຊບເດ້ລະທຸກຄົນເອີຍ. ກິນກັບໝາກແຕງ ກິນກັບໜໍ່ໄມ້ຕົ້ມຈັ່ງຊີ້ນະ ເຂົ້າກັນ ເຂົ້າກັນ.